ສຳລັບຄລິບນີ້ນະຄະ ໜູຈະພາທຸກຄົນນະຄະ ໄປຍ່າງຕະຫຼາດທີ່ໃຫຍ່ທີ່ສຸດໃນເມືອງໂຟຊານ. ສຳລັບຜູ້ໃດຢາກຊື້ໝູ ເຫັດ ເປັດ ໄກ່ ກະຕ່າຍ ເຕົ່ານະຄະ ຕະພາບນ້ຳ ມະແລງປ່ອງ ເນື້ອຈໍລະເຂ້ ເນື້ອງູນະຄະ ຂອງແປກໆລວມຢູ່ທີ່ນີ້ນະຄະ. ແລ້ວໂດຍສະເພາະເນື້ອເຕົ່າອະທຸກຄົນ ເປັນ 20-30 ລ້ານນະ ແລ້ວແບບແກະກັນຕົງນັ້ນເລີຍ. ນີ້ຄືເຕົ່າທີ່ລໍການລຸນນະຄະ. ລ້ານຈໍລະເຂ້ກໍຄືມາແບບເປັນໆແບບນີ້ເລີຍ ແລ່ກັນຕົງນີ້ເລີຍ. ໜ້າຈະຂ້າໄປແລ້ວປະມານຫ້າຫົກໂຕນະ ເຫັນຫົວມັນຢູ່. ຕອນທີ່ໜູຍ່າງເຂົ້າໄປຊອຍນັ້ນ ຄືແບບຮູ້ສຶກສົງສານມາກ. ປົກກະຕິຄົນໄທເຮົາບໍ່ຄ່ອຍກິນເຕົ່າເນາະ ບໍ່ກິນເຕົ່າກັນ ເພາະວ່າຮູ້ສຶກວ່າຈັບເຕົ່າມາໄດ້ແລ້ວເອົາໄປປ່ອຍຈັ່ງຊີ້ ຊີວິດຈະຍືນຍາວເນາະ. ແຕ່ທີ່ນີ້ເຂົາກິນກັນແບບເລື່ອງປົກກະຕິແລ້ວນະຄະ. ເຮົາກໍໄດ້ແຄ່ທຳໃຈນະຄະ. ຖ້າເດີນເຂົ້າໄປໃນຊອຍນັ້ນນະຄະ ກໍແຄ່ ໂອ້ຍ ອະໂຫສິກຳໃຫ້ແດ່ເດີ ທີ່ຍ່າງເຂົ້າມາເບິ່ງ. ແຕ່ວ່າຈໍລະເຂ້ຄືອ້ວນແຮງ ມີແຕ່ໂຕອ້ວນໆ. ສຳລັບນ້ອງໝານ້ອງແມວທີ່ຂາຍລ້ຽງກໍມີເດີຄ່ະ. ນ້ອງແມວຕົວນີ້ 2500 ຖືກແຮງ ສະກັອດຕິດ ໜ້າສັ້ນຂາສັ້ນ. ຂອງຢູ່ນີ້ຫຼາກຫຼາຍແຮງ ບາງສິ່ງບາງຢ່າງເຂົາບໍ່ໃຫ້ຖ່າຍນະຄະ. ເຂົາເຫັນເຮົາຖືກ້ອງຈັ່ງຊີ້ ເຂົາກໍຊິບອກວ່າບໍ່ໃຫ້ຖ່າຍ ບໍ່ຖ່າຍ ຖ່າຍບໍ່ໄດ້ນະຄະ. ພວກແມງປ່ອງພວກຫຍັງກໍມີນະ. ນອກຈາກຊິມີສັດແປກໆ ຫຼືສັດທີ່ແບບໄມ່ຄວນກິນກໍກິນຈັ່ງຊີ້ ຍັງມີພວກຂອງໃຊ້ຂອງສອຍ ເສື້ອຜ້າ ໝໍ້ແຫກແຕກ ກະໂປ ຕົ້ນໄມ້ປະດັບນະຄະ ມີຄົບຢູ່ຕະຫຼາດນີ້ ໃຫຍ່ມາກໆ. ສຳລັບຄລິບເຕັມນະຄະ ດຽວນຸ່ນຊິໄປລົງໄວ້ທີ່ບ້ານແດງບ້ານຟ້ານະຄະ. ຝາກໄປຕິດຕາມໄວ້ແດ່ເດີ. ດຽວຖ້ານຸ່ນອັບແລ້ວຈະໄດ້ໄປເບິ່ງກັນ.